ບໍ່ໄດ້ກິນດີດອກມື້ນີ້ພີ່ນ້ອງ ເຂົ້າປຸ້ນ. ເບິ່ງກັນນາ ອຸ່ນໄວ້ພີ່ນ້ອງ ອຸ່ນໄວ້ຈົນໄໝ້ເບິດແໝ ໝໍ້ແໝ. ນ້ຳຢາຂະໜົມຈີນຈາກເປັນສີສວຍໆ ກາຍເປັນສີດຳເລີຍ. ເອົ້າ ຄືມາເຮັດຈັ່ງຊີ້ລະ ບັດທີນີ້ ອຸດສ່າແບບວ່າ ຕອນທ່ຽງໆ ໄອ້ນ້ອງເຂົາຈະມາກິນດ້ວຍ ຈະມາກິນກັນ ເກັບໄວ້ກິນກັນ ເບິ່ງກັນນະ. ໂອ້ຍ ບໍ່ໄດ້ກິນຊ້ຳພີ່ນ້ອງເອີຍ. ຜູ້ເຖົ້ານີ້ຄືມາຫຼົງມາລືມຄັກແທ້. ຈິງໆ ມັນແຫ້ງກວ່ານີ້ເດ້ພີ່ນ້ອງ ມັນແຫ້ງເລີຍ ແຕ່ວ່າຂ້ອຍເອົານ້ຳມາເຕີມ ເຕີມເສຍຂ້ອຍກະອັນເທນ້ຳຖິ້ມເດ້ພີ່ນ້ອງ ນີ້ ເທນ້ຳຖິ້ມ. ໂອ້ຍ ບໍ່ໄດ້ກິນດີດອກພີ່ນ້ອງນີ້. ໂອ້ ຂະໜົມຈີນກ້ອນນີ້ ມື້ຄືນນີ້ລວກໄວ້ຕັ້ງຫຼາຍໜຶ່ງ ຕົ້ມໄວ້ຕັ້ງຫຼາຍໜຶ່ງນີ້ພີ່ນ້ອງ ບໍ່ໄດ້ກິນດີດອກ. ເປັນປະສາດຄົນເຮົານີ້ ເບິ່ງກັນນະ ຊິໄດ້ກິນດີ. ມັນແຫ້ງ ຂ້ອຍນ້ຳເຕີມມື້ກີ້ນີ້ ຂ້ອຍຢ້ານມັນໄໝ້ ຂ້ອຍຢ້ານມັນອັນນີ້ໄງພີ່ນ້ອງ ຂ້ອຍຢ້ານມັນໄອ້ ໝໍ້ມັນໄໝ້ ໄອ້ໝໍ້ຊອດ ຂ້ອຍກໍເລີຍເອົານ້ຳມາເຕີມ ມື້ກີ້ບໍ່ໄດ້ກິນດີດອກ. ອຸດສ່າເຮັດແຊບໆ ວ່າຊິ ເອົາໄວ້ກິນເຂົ້າທ່ຽງກັນເນາະ ດຽວສະຫຼັບກັນມາກິນເຂົ້າທ່ຽງຄົນລະສອງຄົນ ຄັ້ງລະສອງຄົນ. ພໍ່ບອດເພິ່ນສັ່ງໄວ້ຈັ່ງຊັ້ນ ມາພັກຄັ້ງລະສອງຄົນ ບໍ່ໄດ້ກິນດີ. ປະສາດ ຂ້ອຍນີ້ປະສາດ ເຖົ້າແລ້ວຫຼົງໜ້າຫຼົງຫຼັງ ລືມໜ້າລືມຫຼັງ ຫາລວກມັນນີ້.